መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምንለ እት መዲነት አስመረ ለህለ ቴሌቪዝዮን ኤረትርያ እግል ዮም ለዳለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ። ምን አርእስ አክባር፣ አክባር እብ ርሒቡ። ሐብሬ ምን ውዛረት ዓፍየት። ሰቡዕ ምና ዲብ እስብዳልየት እንደ አክረረው ለተትሐዘ መራዐየት ገብእ እሎም ለዐለት ሕማም ኮሮና ቫይረስ፣ ዲብ ወጠንያይ ላቦራቶሪ በገብአ እግሎም ፈሐስ ምና ሕማም ሰበት ሐየው፣ ዮም 8 ማዩ አስክ አብያቶም ሳርሐው። ምስለ ቀደም እለ፣ እብለ ገበይ ለትሳርሐው 30 ምነ ሕማም እንደ ትበየነው ለትሳርሐው መዋጥኒን 37 ባጽሓም ዐለው። እት ኤረትርያ እስክ አዜ እብ ሕማም ኮሮና ቫይረስ ናይ ለትጸበጠው መዋጥኒን ዕልብ 39 ቱ። እለ ርክብት ለህሌት ፍገሪት ጀዋንበ አሆታይ መፍሁም ምንማቱ፣ እግል ለአትፋግዐና ወኢራትዓት ሱረት እግል ለሀበና አለቡ። ኪደት ተ፣ ክሎም ዲበ ሐልፈው ወክድ በህለት ክልኦት ዋሌሕ፣ እብ ጀው፣ ምድር ወበሐር ዲብ ዐድነ ለአቅበለው መዋጥኒን ወአቃርቦም፣ እብ ዓመት ሐድ 3000 ነፈር እት ለትፈናተ አካናት ዐድነ ሰበት ከልከለው ወአሻይር ሕማም ኮሮና ለአረው ህዬ፣ ዲብ እስብዳልያት እንደ አክረረው ለወጅብ መራዐየት ዓፍየት ሰበት ገብአ እግሎም፣ እለ እንርእየ ለህሌነ ናይ ሰልፍ ፍገሪት ትረከበት ምነ። ምናተ መትመዳድ ኮሮና ቫይረስ ዲብ ኩሉ ወጠን እብ ደማን ለበ ገበይ እግል ልትአመር፣ እግል ልግበእ ለወጅቡ ተቅይም ትሩድ እግል ልግበእ ለለትሐዘ መዳሊት እንደ ገብአ፣ ዲበ ብግስት ለህሌት፣ እምበል እሊ ገሽለት ኮሮና ቫይረስ ዲብ ዐለም ወድዋርነ አስክ እለ ተሰሕብብ ክም ህሌት አምሮት ለትሐዜ። ሰበት እሊ፣ እለ ወራት እለ እስክ ተምም፣ ክል ምዋጥን ዲብ ፈዓልየት ለህለ ናይ መዳፈዓት መምርሕ ሕኩመት እብ ተማሙ ወእብ ተስትህል እግል ለአትምም ወእቡ እግል ልትቀየድ ነትፋቅድ። ውዛረት ዓፍየት፣ ዮም 8 ማዩ 2020። ዲብ መዲነት ከረን ለትፈናተው ጀሃት እግል ጉድዓም ናይ ሰዳየት ምስዳራት ነስአ ህለው። እብ አሳስላ ሐብሬ ወኪል ኤሪና፣ ፈሬዕ ቅያደት ጀብሀት ዕስክርየት ኤረትርያ ወእምዳድ ውዛረት ድፋዕ እግል 40 ጉድዓት ዓይላት ሰዳየት አላት ወደው። ለተህየበት ሰዳየት 24 ኩንታል ፊኖ፣ ማሼላ፣ ስከር ወዐደስ ወብዕድ ሓጃት ለከምክም ዲብ ገብእ፣ እብ እዳራት ደዋሒሆም ሕፍዝ እንደ ገብአ ክምሰል ዋዝዐ እግል ልትአመር ቃድር ህላ። እሊ ክም እኒ ዲብ እንቱ፣ ክም አተላላይ ናይላ ሸዐብ ነስኡ ለህላ ናይ ሰዳየት ምስዳራት፣ ቤት ጎማት መዲነት ከረን ዲብ ክዳማት ነዳፈት ለልውዕል ለትፈናተ አላት እተ ክምሰልሁመ ሓጃት እስትህላክ እግል ጉድዓም ዓይላት ሰዳየት ወደ። ዲብ ጸሮና ዐዱ ከላ እዳረት ደዋይሕ ዒላባቡ ምዴርየት አዶብሐ እተ ክምሰልሁመ ዲብ ሽብህ መዲነት ፎሮ እብ ደረጀት ማዕያ እግል ጉድዓም ሰዳየት ገብእ ህሌት። እብ አሳስ እሊ፣ ዲብ ሽብህ መዲነት ጸሮና ሰብ ምራድ ኖስ ሸባባት ምን ትጃር ለጀምዐው 56 ኩንታል እክል እግል 94 ጉድዓም ዓይላት ዲብ ልትካፈል፣ ዲባ ድዋራት ለህለያ ሀይአት ቅዋት ድፋዕ ህዬ ለልትባላዕ ወብዕድ ሓጃት፣ ስካን እዳረት ደዋይሕ እምባ ባርያ ህዬ 6 ኩንታል እክል እግል ሕድ ለሸብህ ህደፍ ትባርዐው። እሊ ክም እኒ ዲብ እንቱ፣ እብ ኢክቡት መሰምስ ወሱቅ ዐውል ለወደያ መአሰሳት ተጃረት ቀራመት ግሩሽ ክምሰል ገብአት ዲበን ወኪል ኤሪና ሐበረ። ዲብ ምዴርየት ዐዲ ኳለ ህዬ፣ እብ ሕኩመት ለፈግረ መምርሕ ዲብ ፍዕል ልውዕል ምንመ ህለ፣ ለልትርኤ ህምለ ወኪደት ኩለን እዳረት ደዋይሕ እብ መትሐሳር እግል ልክደማ ዲቡ መትፋቀድ ትቀደመ። እግል ሰዳየት ጉድዓም ትትነሰእ ለህለ መባደረት ህዬ፣ አሰይደ ርግቤ ኢትዮጵያ እግል 16 ዓይላት ወሐቴ መአሰሰት፣ ዓይለት መርሑም በዛብህ ተስፋብሩክ እግል ሰማን ዓይለት ወሰማን መአሰሳት፣ ዲብ አሜሪከ ለነብሮ አሰይድ ገብረመስቀል ጳውሎስ እግል ስስ ዓይለት፣ አሰይድ መኸተ ወላይ እግል አርበዕ ዓይላት፣ ጸሃይነሽ ሐደረ እግል ሐቴ ዓይለት፣ ዓይለት መርሑም ቀሺ ወልዳይ በየኔ እግል ሐቴ ዓይለት፣ አሰይድ ተኸስተ ግራዝማች ዮሃንስ እግል ሐቴ ዓይለት ናይ ክልኦት ወርሕ ጃር ዲብ ሳምሖም፣ አሰይድ ገረዝግሄር ነጋሽ እግል ሐቴ ዓይለት እግል ሰነት ታመት፣ አሰይድ ንጉሰ በርሄ እግል ሐቴ ዓይለት እግል ሐምስ ወርሕ ናይ እጃር ድፍዕየት ሳምሐዎም። ዲብ አቅሊም ቅብለት በሐር ቀየሕ፣ አንፋር ሀይአት መታብዐት ሕዱድ ዲብ ምዴርያት አዶብሐ፣ እዳረት ደዋይሕ ዔላባቡ ለነብሮ 20 ጉድዓም ሰዳየት አለት ዲብ ወዱ፣ አንፋር ፈርዕ ተዕሊም ዊዓ እብ ጀህቶም፣ እግል 130 ጉድዓም ስካን ፎሮ ናይ ነብራ ወብዕድ መስተህልከት ሰዳየት ወደው። ዲብ ዐድ ወካርጅ ለነብሮ ኤሪትርይን፣ እግል ጋብሆት ኮቪድ 19 እብ ግሩሽ ወአላት ለአንበተው ተበረዓት ለአተላለ ህለ። አምዕላይ ተቅሪር ውዛረት ዓፍየት ክመ ወድሑ፣ ሸቀለ እዳረት እቅሊም ቅብለት በሐር ቀያሕ ምን ናይ ወርሕ መህየቶም 675,427 ናቅፋ። ሸቀለ መአሰሰት ካህረበት ኤሪትርያ 327,275 ናቅፋ። መአሰሰት ብሕታ ናስ ኤር ኤሪትርያ 120,000 ናቅፋ። በዐል መአሰሰት ብሕታ ኩከር ከለር 50,000 ናቅፋ። ባከሸብ ሞተርስ መአሰሰት ብሕታ 30,000 ናቅፋ። ዕያደት ሕክምና አይናብ ዶክተር ረዘነ ዘርአይ 40,000 ናቅፋ። ክዳማት ቡስጠት ዩንየን አስመረ ህዬ 15,000 ናቅፋ ትበረዐው። ሕድ እበ ሸቢህ ዲብ ምዴርየት መንደፈራ እዳረት ደዋይሕ መጠራ 80,000 ናቅፋ፣ እዳረት ምግብ መዲነት ሰንዓፌ 68,185 ናቅፋ፣ እዳረት ደዋይሕ ሩባ ናጻ 19,420 ናቅፋ፣ እዳረት ደዋይሕ ማይ ግዱፍ 26,000 ናቅፋ፣ እዳረት ደዋይሕ ካሽዓት 4,000 ናቅፋ፣ እዳረት ደዋይሕ ዝግፈት 14,000 ናቅፋ ወ1,155 ናቅፋ፣ ለጅነት እስላም ወውቃፍ ምዴርየት ሰንዓፈ 5,000 ናቅፋ፣ እዳረት ደዋይሕ ላሕዮ 12,605 ናቅፋ፣ ደገጊት እዳረት ደዋይሕ ጫጎራ 42,000 ናቅፋ፣ ሰብ ውዳይ ስን ሰንዓፈ 1,500 ናቅፋ፣ እዳረት ደዋይሕ ሀደሙ ምዴርየት ዐዲ ቀይሕ ህዬ 30,015 ናቅፋ ዲብ ሕሳብ ባንከት ወጠንየት አተው። እሊ ክእነ ዲብ እንቱ፣ መአሰሰት ጸሪብ ሐጢን ሪኖ 30,000 ናቅፋ፣ ጠዋሒን ሽብህ መዲነት እንደገርግስ ወድዋረ 18,000 ናቅፋ፣ መሕበር ተዓውን ፎርቲኖ ወሮቪያ 5,000 ናቅፋ፣ 10,000 ነፈር እብ አፍራድ ሰብ አስንዮት ጎማ 10,000 ናቅፋ፣ ሰናይ ሱፐር ማርኬት 10,000 ናቅፋ፣ መሕበር አልበክሪ እግል ትጃረት ወክሰአት ረአስማል 10,000 ናቅፋ፣ መአሰሰት በሐር ቀያሕ ካር ዲኮር 5,000 ናቅፋ፣ መአሰሰት ዝቤ ልባስ እፍሬም ካፍል 10,000 ናቅፋ፣ መአሰሰት ዐለፍ ንዋይ ተክሉ ገብረሂወት 10,000 ናቅፋ፣ ባር ወላኩ 5,000 ናቅፋ፣ በዐል መጥዓም ርትዓዊት 2,000 ናቅፋ፣ ረውደት ምዴርየት ግብለት ሙዳእ ጸሓይ 500 ናቅፋ፣ ብዝሓም መዋጥኒን እብ አፍራድ ወዓይላት ሐድ 40,000 ናቅፋ ትበረዐው። እምበል እሊ፣ ዲብ ኢትዮጵያ ለነብሮ መዋጥኒን 230,000 ብር ወ1,300 ዶላር፣ አንፋር ሰፋረት ኤረትርያ ዲብ ኢትዮጵያ 5,327 ዶላር ወ6,000 ብር፣ እብ ዓመት 236,300 ብር ወ6,627 ዶላር፣ አንፋር ወፈድ ሳብት ኤረትርያ ዲብ እትሓድ አፍሪቅያ ወመፎድየት እቅትሳድ እትሓድ አፍሪቅያ ህዬ ናይ ወርሕ መህየቶም እብ ዓመት 5,000 ዶላር አምሪከ ትበረዐው። ቀደም እለ ዲብ አዲስ አበባ ለነብር አሰይድ ዘሙይ ተክለ ወእሲቱ አሰይዳ ውበህቴስ ኦሮት ሚልዮን ናቅፋ ብርዓም ክምሰል ዐለው ልትፋቀድ። እብ ጅቡቲ ለነብሮ መዋጥኒን ወአንፋር ሰፋረትመ አስክ እለ 245,000 ፍራንከት ጅቡቲ ወ2,000 ዶላር ሃይባም ህለው። እብ ጀህት ብዕደት መአሰሰት ባሮኮ ኤረትርያ 30,000 ናቅፋ ለልትዋገም 100 ጽምድ ምላያት በህለት አንሶላት እግል ውዛረት ዓፍየት ትትበረዕ እት ህሌት፣ ዲብ ብሪጣንያ ለትነብር አሰይደ አበበ ዳዊት፣ ዲብ ጸዕደ ክርስትያን ዲበ ህሌት ቤታ ኩሪት ለህሌት ዓይለት ናይ ስስ ወሬሕ፣ ዲብ ጀርመን ለትነብር አሰይደ አልጋነሽ አሰፋው ወአሰይደ ምዕራፍ አሰፋው፣ ምስል ዲብ ርያድ ለትነብር ሕተን አሰይደ አስመረት አሰፋው፣ ዲብ አርበዕተ አስመረ ዲበ ህሌት ቤት ኩርያት ለህለያ ስስ ዓይላት ናይ ክልኤ ወሬሕ፣ ዲብ ጀርመን ለትነብር አሰይደ ለተንስእ ገብረዝጊ፣ ዲብ አስመረ ማይ ተመናይ ለአጀረት ዓይለት ናይ ክልኤ ወሬሕ፣ ዲብ ጀርመን ለነብር አሰይድ ተስፋልደት ገብረሂወት፣ ዲብ ወክድባ ዲበ ህሌት ቤቱ፣ እጅርት ለህሌት ዓይለት ናይ ክልኤ ወርሕ ክራይ ሳምሐወን ዲብ ህለው፣ ዓይለት አሰይድ ነአምን ክብሮም ህዬ ዲብ አቅሊም ምግብ ምዴርየት ሰረጀቃ ዲባ ህሌት ክልኤ ቁርፈት ቤቱ እስክ ሕማም ኮሮና ቫይረስ ሰርት ውዛረት ዓፍየት እግል ትትነፈዕ እበ አጃዘ እግለ ከህላ። እት ምዴርየት ሎጎ ዐንሰበ ገሽለት ሕማም ኮሮና ቫይረስ እግል ትትካረዕ ለፋግረ መምሬሕ እት ፍዕል እግል ልውዓል ለልሰርገል ወራታት ፍገሪት ትረከብ ምን ህሌት። ክም ክፋል ናይላ ዲብ መራክዝ ተውዝዕ ማይ፣ ሐርስ ወብዕድ እባ መምሬሕ ስሙሕ እቱ ላቱ ወራታት፣ መዋጥኒን እብ ሽሩጣት መሕበር መትረያም እግል ልጊሶ መራቀበት ገብእ ክምሰል ህሌት ወኪል ኤሪና ሐበረ። እብለ ህዬ፣ ዲብ መቀርካ ወብዕድ ድዋራት መምርሕ ለኬደው 38 ነፈር ናይ ማል ቀራመት ክምሰል ገብአት እቶም ተአመረ። እት ምዴርየት ድባርባ እዳረት ደዋይሕ ዐዲ ገብራይ፣ ዲብ ዮም 7 ማዮ ሐቆ ድህር ሐቆ ሰዓት 2 ለዘልመት ዝላም ድቅብ እብ ዘሀይፋ ዲብ መባኒ ወዕጨይ ደማር አጅሬት። እበ ዝላም ዲብ ዐዲ ገብራይ ናይ አርበዕ ፈስል መድረሰት፣ ክልኤ ቁርፈት መክተብ እዳረት ደዋይሕ፣ ናይ አርበዕ ቤት ሰከን ወቤት ክስታን ወደገ ሰላም ዚንገሁ ዲብ ልትመልጠጥ ተሀለ፣ ዕጨይ ገዲም ክምሰል ትዋደቀ ወኪለት ኤሪና ሐበረት። እምበል እሊ፣ ዲብ ደገጊት ወክጡጥ ከህረበት መደረት አጅሬት። እት ዐዲ ከፈለት ህዬ ናይ ሐተ ቤት ዚንጎ ልትመልጠጥ እት ህለ፣ ዕጨይ ዐባይ ወገዲም ክምሰል ዋደቀ ምን እዳረት ለደዋይሕ ለትረከበት ሐብሬ አፍሀመት። ሓይሳም ሙተቅብለትነ እስክ ለለትቀደመ አክባር ቀበት ዐድ ቱ ለዐለ። ለአዜ ዲቡ ንትዐዴ አክባር ካርጅ ቱ። እብ ደረጀት ዐለም፣ ዕልብ እብ ኮሮና ቫይረስ ለመተው ዲብ 270 አልፍ፣ ዕልብ ለሐመው ህዬ ዲብ 3.9 ሚልዮን ሸእግ እብ ዲበ ሀለ እት ወክድ፣ ሰብ መቅደረት ዓፍየት ካልኣይ ሞጅ ናይለ ገሽለት ወሞት እግል ትርኤ ለህሌት መቅደረት ውቅል ክምሰልተ ሐዘረው። ለሰብ መቅደረት ዓፍየት ድወል ዋይዳቱ ለዐለያ ሐዝር እግል አርህዮት ምስለ ነስአሁ ለህለያ ምስዳራት፣ ሐዳስ ገሽለት ክምሰል ሰጀለት ሐቆለ ሐበረው፣ ምስል አርህዮት ናይለ ሐዝር ካልኣይ ሞጅ ገሽለት ኮሮና ቫይረስ ለኢተርፍ ክምሰልቱ አፍሀመው። እሊ ልትሸረሕ ለሀላ ብዝሓት ውላያት አምሪከ እግል መምርሕ እዳረት ርኢስ ትራምፕ ዲብ ሽቅል አርህዮት ሐዝር እብ ኢመትሐሳር ናይ ኖሰን ምስዳራት ነስአ ክምሰል ህለያ ዲባ ልትሸረሕ ዲቡ ለህለ ወክድ ቱ። ዲብ አምሪካ፣ ገሽለት ኮሮና ቫይረስ እግል ራቀቦት ለገብአ ሐዝር እምበል ሽቅል እንደ ተርፈው፣ መትጸብረት ሰዳይት ማል ሕኩመት ናይለ ገብአው መዋጥኒን ዕልብ ዝያድ 33 ሚልዮን ክምሰል በጽሐ ተቃሪር ወዴሕ። ብዝሓት ድወል አውሮጳመ፣ ገሽለት ኮሮና ቫይረስ እግል ራቀቦት ለትነስአ ምስዳራት ካልቁ ለህለ ድቁጣት እቅትሳድ እግል አቅለሎት ሐዝር እግል አርህዮት ለአፍገረያሁ ስታት ዲብ ፍዕል እግል ለአውዕላሁ ክምሰልተን ለሐብር ህለያ። ዲብ አውሮጳ፣ ዕልብ እብ ኮሮና ቫይረስ ለሐመው ዲብ ዝያድ 1.5 ሚልዮን ዲብ ልትዋቀል፣ ዝያድ 146 አልፍ ክምሰል ሞተው ለልሐብሮ ተቃሪር፣ እብ ዕልብ ሞት ዲባ ድወል ዲብ አወላይት ደረጀት ለህሌት ብሪጣንያ፣ ዲበ ሐልፈ 24 ሰዓት ሌጠ ሐድ 650 ነፈር ሰበት ሞተው፣ ዕሙማይ ዕልብ ለሞተው ሐድ 31 አልፍ ባጽሕ ሀላ። እግል ትሉሉይ አምዒላት ዝያድ 10 አልፍ ሐዳስ ገሽለት ዲብ ትሰጀል ለጸንሐት ሩስያመ፣ ዕሙማይ ዕልብ እበ ቫይረስ ለሐመው ዲብ ዝያድ 177 አልፍ ሰበት ትዋቀለ። ሩስያ ዲብ ዐለም እብ ገሽለት ኮሮና ቫይረስ እብ ክቡድ ምና ለትአዘያ ዲብ አወላይ ደረጀት ምነ ህለያ ሐምስ ድወል ጋብአት ህሌት። አምሪካ እግል ክርዓት ጠወሮት ወመትዛባይ አስልሓት ምስል ሩስያ እግል ትህደግ ክምሰል ተሐዜ ሐበረት። እት ዮም 7 ማዮ ምስል ርኢስ ሩስያ ቭላድሚር ፑቲን ናይ ተለፉን ህድግ ለወደ ርኢስ ትራምፕ፣ ደውለቱ እብ ሰበብላ ቀድየት እግል ትህደግ ዱሊት ክምሰልተ ሐቆለ ሐበረ፣ ሩስያ ሕድ ለሸብህ መዳላይ እግል ለህለ እግለ ለቡተ ሰእየት ሸርሐ። ርኢስ ትራምፕ እግል ክርዓት ጠወሮት ወመትዛባይ አስልሓት እግል ልህደግ ዱሉይ ክምሰልቱ ሸርሕ ለህለ፣ አምሪከ ወሩስያ ዲብ አፍረዮት ጥውር ሚሳይል ከድማ ዲበ ህለያ ዲቡ ወክድ ቱ። ክልኢተን ለድወል ዲበ ለሐልፋ ቅሩብ አውርሓት ዝያድ ሸፋገት ሶት እግል ልትመወጠዕ ለቀድር ሚሳይል ክምሰል ጀረበያ ለልትፈቀድ ቱ። አምሪከ ወሩስያ ዲብ አፍረዮት ናይ ምግባይ ሪም ሚሳይል ለከርዕ ቀደም 30 ሰነት ለፈርመያሀ እትፋቅየት እተ ለሐልፈት ሰነት ክምሰል አፍረሰያሀ ለልሐብሮ ተቃሪር፣ ዲብ ጠወሮት ወመትዛባይ ጽዋር እግል ልእተያ ክምሰል ቀድራ ዲብ ገየሙመ ጻንሓም ቶም። ማሌ 7 ማዮ አምሱይ መዲነት ጠህራን ለትትረከብ ዲቡ ቅብለታይ ኢራን፣ እበ ለሐስላ 5.1 ሬክተር ለትቃየሰ እንቀጥቀጢን ዲብ አዳም ወሙምተለካት መደረት ክምሰል አጅረ ወሳይል እዕላም ዐለነያ። እባ ጠቢዕየታይ ብቆት ምን ልውሕድ ኦሮት ነፈር ክምሰል ሞተ ዲብ ልሸረሕ፣ ብዕዳም ሰቡዕ ህዬ ዲብ ሙስተሽፈያት ራግዳም ክምሰለው ተሐበረ። ለብቆት እበ ከልቀዮ ፍርህ፣ ስካን ፋይሕ ክፋላት መዲነት ጠህራን ምን አብያቶም እንደ ፈግረው ዲብ ባራ እግል ልስከቦ ክምሰል ቀሰበው ለሸርሐው ሰብ ሰልጠት ኢራን፣ ሐቆ እሊመ እብ ትሉሉይ ሀንቀጥቀጢን ክምሰል ትሳምዐ አፍሀመው። እብ አሳስ ሰብ መቅደረት መታብዐት ሐረከት ተሐት አርድ፣ ለብቆት እንክር ቅብለት ምን መዲነት ጠህራን ዲበ ለህለ ድዋራት ዲብ ሐድ 10 ኪሎ ሜትር ቆሪና ክምሰል ጀራ ተአመረ። እበ ጠቢዕየታይ ብቆት ምን አድብር ለትከረ ዐባይ እመን፣ እግል መዲነት ጠህራን ምስል ብዕድ ድዋራት ለልአትራክብ ወዲብ ጅዋለ መዲነት ለልአትረከብ አግደ ኸጥ ናይ ጽርግያ ክምሰል ዳብአ ወሳይል እዕላም እብ ተውሳክ ዐለነያ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። አዜ እት ብዕድ ታርፍ ለሀላ በራምጅና እግል ነሓልፈኩም ቱ፣ እብ እንክርዬ ደሐን መየው።